ມານແລ້ວມື້ນີ້. ບັນຍາກາດຕອນເຊົ້າ ມາຫາເລາະຢາມແຮ້ວຄືເກົ່າ ຢາມບ່ວງຊິງ. ຢາມໃກ້ຊິເບິດ. ເປັນຈັ່ງໃດເດ? ເຂົ້າກໍລົ້ມເບິດແຖວນີ້. ໂອ້ ງາມຫຼາຍ ໃກ້ຮົ່ມໄມ້ແດ່. ເຈີແລ້ວ ເຫັນບໍ່? ໂອບຢູ່ຄູຢູ່. ມາແລ້ວມື້ນີ້. ດຽວປົດກ່ອນ ຕອນປົດບໍ່ຢາກໃຫ້ເບິ່ງ ຈັກໜ້ອຍມັນຊິຜິດກົດຂອງເຟສບຸກ ເພາະວ່າມັນມີອັນເຊືອກຢູ່ໃນຄໍມັນນະ ຈັກໜ້ອຍເຂົາຊິວ່າທາລຸນນະກຳສັດອີກ ລົງໄປກໍຕິດແດງຕິດເຫຼືອງປັບເລີຍເດ້. ນີ້ມາແລ້ວມື້ນີ້. ປົດແລ້ວລະ. ມາແລ້ວຕອນເຊົ້າມື້ນີ້ ຖ່າຍເບິ່ງກ່ອນບັນຍາກາດ. ສຽງມັນກໍຊິຍົວໆແດ່ເດີ ເພາະວ່າຄູບາເພິ່ນປະກາດອັນຜູ້ບໍລິຈາກຍອດກະຖິນ ໃຜຢາກເຮັດບຸນເຮັດທານກໍບໍລິຈາກໄດ້ເດີ. ພິກັດໝູ່ 4 ຕຳບົນນາລາດ ຫາຢາມແຮ້ວຕໍ່ບັດນີ້ ຍັງຫຼາຍຫຼັງຢູ່. ສັນຍະລັກໃນການນັ້ນ ໃສ່ແຮ້ວ ຖ້າເຫັນຂອດຫຍ້ານີ້ແມ່ນແລ້ວແຫຼະ. ຫາກບໍ່ຄ່ອຍທັນເຫັນຄົນທາງອື່ນມາໃສ່ ເພາະວ່າເຂົ້າເຂົາເຈົ້າຍັງກ່ຽວບໍ່ຫຼາຍ ນາທົ່ງນີ້ ຫາກະກ່ຽວສອງສາມບ່ອນ. ຄືນນີ້ໄດ້ແຕ້ມໜຶ່ງ ຕອນເຊົ້າໄດ້ແຕ້ມໜຶ່ງ ໃຫຍ່ຢູ່ 7-8 ຂີດໄດ້ມັ້ງໂຕນີ້. ເບິ່ງທາງມາໃສ່ໜູ ຫຍ້າໃນຄັນນາຫຼາຍໆ ໝຸ່ນໄປຫັ້ນແຫຼະ. ຄັນບ່ອນແປນມັນກໍບໍ່ຢູ່ ມັນມັກຢູ່ບ່ອນຮົກໆ. ນາດຳຫັ້ນໄດ້ກິນຢູ່ ອັນຄືນາຫວ່ານເດ້ ບ່ອນມີເຂົ້າ ບ່ອນບໍ່ມີເຂົ້ານະ ນາດຳນີ້ສົມບູນ. ທາງເທິງນີ້ເຂົາເຈົ້າດຳເອົາພຸ້ນ ເຂົ້າກະອີກປະມານທິດໜຶ່ງໜ້າຈະໄດ້ກ່ຽວແລ້ວມັ້ງ ສຸກໝົດລະ.